སྐུ་འགྱུར་བ་མེད་པ་བླ་མའི་སྐུ། གསུང་འགག་པ་མེད་པ་བླ་མའི་གསུང་། ཐུགས་འཁྲུལ་པ་མེད་པ་བླ་མའི་ཐུགས། བླ་མའི་སྐུ་གསུང་ཐུགས་ལ་ཕྱག་འཚལ་ལོ། བརྩེ་ལྡན་ཁྱེད་ཀྱི་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡི། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ། ཨེ་ནེ་སོང་པ་སང་ན་ད་ང་དང་མདང་ན་ཙོགས་ལ་དེ་ནེ་སྟོན་པ་བཅོམ་ལྡན་འདས་མཉམ་མེད་ཤཱཀྱ་ཐུབ་པའི་ཨེ་ནེ་མཛད་པ་12་སི་སྐོར་ལ་དེ་ནེ་གར་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་མཛད་པའི་དེ་ནེ་ཐབས་མཁས་ཐུགས་རྗེ་མ་ཨེ་ནེ་རྩ་བའོ་དེ་ནེ་བཞི་ཡ་བོར་ཏེ་དེ་ནེ་ང་དང་ཞུན་ཅིག་ད་ཡོངས་ཏེ་ནོག། སོང་པ་སང་ན་ད་དེ་རིང་ཨེ་ནེ་མཛད་པ་12་པ་ཨེ་ནེ་ག་སྐུ་མྱ་ངན་ལས་འདས་པའི་མཛད་པ་དེ་ནེ་ང་དང་ཤོ་ལོ་ཀ་དེ་ནེ་13་པའོ་ཞུ་ཅེས་ཨིན་ནོག། སོང་པ་སང་ན་ད་སྐུ་མྱ་ངན་ལས་འདས་པའི་མཛད་པ་ཟེར་ནའང་འདྲ། ཡང་དེའོ་ང་དང་ས་བི་གོ་བདེ་བོ་བཅོས་ཏེ་ཞུ་ན་ཨེ་ནེ་སྟོན་པ་སངས་རྒྱས་བཅོམ་ལྡན་འདས་དགུང་ལོ་80་ཧ་ལེ་80་པ་80་ཚང་མ་ཟིན་ཏེ་81་གི་འགོ་ཟུག་ཨིན་ཟུག་ཨིན་ཅིག་ན་ཨེ་ནེ་ག་རྩྭ་མཆོག་གྲོང་ཟེར་ནོག། ཡང་མེད་ན་ང་དང་ཀུ་ཤའི་ན་གར་ཟེར་ནོག། ཀུ་ཤའི་ན་གར། ཨེ་ནེ་འོ་དེ་རུ་དེ་ནེ་ཉན་ཐོས་ཆེན་པོ་འོད་སྲུང་ལ་སོགས་པ་དེ་ནེ་རྒྱལ་ཚབ་ཏུ་བསྐོས་ནས་ཨེ་ནེ་སྐུ་མྱ་ངན་ལས་འདས་པའི་ཚུལ་ལམ་ཡང་མེད་ན་སྐུ་གཤེགས་པའི་ཨེ་ནེ་ཚུལ་བསྟན་པའི་མཛད་པ་སྐྱང་ང་མཛད་པ་སང་ན་འོ་དེ་ལ་ཁྱེར་ཏེ་ན་ང་དང་ཅི་ཞུ་ནོག་ཟེར་ན་ཨེ་ནེ་མྱ་ངན་ལས་འདས་པའི་མཛད་པ་ཞུ་ནོག་ཧ་ལེ། ད་མྱ་ངན་ལས་འདས་པའི་མཛད་པ་ཟེར་མཁན་པོ་ཅིག་ད་དེ་སྐོར་ལ་ང་དང་དེ་ནེ་རྩ་བའི་ནང་ང་དེ་ནེ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་དེ་ནེ་ཅི་གསུངས་ཏེ་འདུག་ཞུ་ན། ལེ་ལོ་ཅན་རྣམས་མྱུར་དུ་བསྐུལ་བྱའི་ཕྱིར། རྩྭ་མཆོག་གྲོང་གི་ས་གཞི་གཙང་མ་རུ། འཆི་མེད་རྡོ་རྗེ་ལྟ་བུ་སྐུ་གཤེགས་ནས། མྱ་ངན་འདའ་བར་མཛད་ལ་ཕྱག་འཚལ་ལོ་གསུངས་ཏེ་འདུག་ཧ་ལེ། ད་སོང་པ་སང་ན་ཨེ་ནེ་སྟོན་པ་བཅོམ་ལྡན་འདས་བསྐལ་པ་གྲངས་མེད་པ་དུ་མའི་སྔ་རོལ་ན་དེ་ནེ་མངོན་པར་རྫོགས་པ་སངས་རྒྱས་ཏེ་ཧ་ལེ་བདེན་པའི་རྡོ་རྗེའི་སྐུ་དེ་ནེ་མི་འཇིགས་པའི་སྐུ་ཨེ་ནེ་ག་ཐོབ་སྟེ་ཨེ་ནེ་སྐྱེ་འཆི་ལ་རང་དབང་ཐོབ་པའི་སྒོ་ནས་ཨེ་ནེ་ག་ཧ་ལེ་དེ་ནེ་མདོར་བསྡུ་ན་གཟུགས་སྐུ་དེ་ནེ་བསྐལ་པ་གྲངས་མེད་ཀྱི་བར་དུ་བཞུགས་ན་ཨེ་ནེ་བཞུགས་ཉན་ཅེས་ཡོད་ཀྱང་། ཧ་ལེ་ཡོད་དེ་ཨིན་ནོག་ད། སོང་པ་སང་ན་ད་ཨིན་ན་ཡང་ཨེ་ནེ་འོ་ན་ད་དགུང་ལོ་80་ལོ་ཨ་ཟུག་ཕེབས་ཏེ་སྟིང་ན་ཨེ་ནེ་དེ་སྟིང་ན་ཨེ་ནེ་སྐུ་མྱ་ངན་ལས་འདས་པའི་ཨེ་ནེ་ཚུལ་བསྟན་ཀྱག། འོ་ན་སྐུ་མྱ་ངན་ལས་འདས་ཚུལ་ག་ཟུག་གི་བསྟན་ཏེ་ནོག་ཟེར་མཁན་པོ་ཅིག་ཨེ་ནེ་དག་ས་ང་དང་རྩ་བའི་ནང་ལེ་ལོ་ཅན་རྣམས་མྱུར་དུ་བསྐུལ་བྱའི་ཕྱིར་གསུངས་ཏེ་འདུག་ཧ་ལེ། འོ་ད་ལེ་ལོ་ཅན་ནང་ཞུ་ན་འདྲ་ནོག། ཡང་ང་དང་ཕྱག་དཔེ་ངོ་ནི་ནང་གདུལ་བྱ་རྟག་འཛིན་ཅན་གསུངས་ཏེ་འདུག་ཧ་ལེ། འོ་ད་ལེ་ལོ་ཅན་ནམ་གདུལ་བྱ་རྟག་འཛིན་ཅན་ཨེ་ནེ་མང་པོ་ཞིག་ཨེ་ནེ་ཁོང་སྐུ་བཞུགས་ན་ཨེ་ནེ་ཁོང་རང་ཚང་མའང་ད་སངས་རྒྱས་ནང་བཞིན་ཅིག་མ་ཤི་ཡ་འདུག་ཅེས་སི་རེ་བ་ཞིག་བརྒྱབ་སྟེ་ཨེ་ནེ་ཆོས་མ་ཅོ་བ་ཆོས་ལ་དོ་སྣང་མ་ཅོ་བ་ཨེ་ནེ་འཆི་བ་མི་རྟག་པ་མ་དྲན་ན་ཨེ་ནེ་ཆོས་གོ་མེ་ཀ་མི་དྲན་ཅེས། དྲན་ན་ཡང་སྤུས་དག་པོ་མི་ཡོང་ཅེས། ཨེ་ནེ་སྤུས་དག་པོ་ཡོང་ན་ཡང་དོ་རྒྱུན་རིང་མོ་ཚུགས་པ་སྐྱང་མི་ཉན་ཅེས་ཤིག་ཨི་ཟུག་གི་གནོད་སྐྱོན་མང་པོ་ཅིག་ཡོད་པ་སང་ན་ཨེ་ནེ་སངས་རྒྱས་ཨིན་ན་ཡང་འོ་ད་སྐུ་མྱ་ངན་ལས་འདས་འདུག་ཟེར་མཁན་པོ་ཅིག་ད་ང་དང་ཚང་མ་ད་ག་ན་འདུག་ཨིན། ང་དང་ཚང་མ་མི་རྟག་པའི་རང་བཞིན་ཅན་ཨིན་ནོག་ཟེར་མཁན་པོ་ཅིག་འོ་ཟུག་གི་དེ་ནེ་ང་དང་ཚང་མ་ཤི་ཡ་མ་ནོག་བསམ་མཁན་ནི་བསམ་བློ་ལྡོག་སྟེ་ནམ་ཞིག་ན་ང་དང་ཚེ་འདུ་བྱེད་བཏང་དགོས་ཏེ་ནོག། ནམ་ཞིག་ན་ང་དང་ཨེ་ནེ་འཆི་བའི་རང་བཞིན་ལ་མ་འདས་ས་ནོག་བསམ་མཁན་ནི་བསམ་བློ་འཁོར་ཅེས་སི་དོན་དག་ཨེ་ནེ་ག་ལེ་ལོ་ཅན་རྣམས། འོ་ད་གང་ཟག་གདུལ་བྱ་ཨེ་ནེ་ལེ་ལོ་ཅན་མང་པོ་ཞིག་ཨེ་ནེ་ཆོས་ལ་བསྐུལ་བར་བྱ་བའི་ཕྱིར་དུ་འཆི་བ་མི་རྟག་པ་དྲན་པའི་ཕྱིར་དུ་ཨེ་ནེ་ག་སངས་རྒྱས་བཅོམ་ལྡན་འདས་ཀྱིས་ཨེ་ནེ་ག་མྱུར་དུ་ཟེར་ན་ང་དང་མགྱོགས་པ། ཧ་ལེ། འོ་མགྱོགས་པ་ཨེ་ནེ་ཆོས་ལ་བསྐུལ་མ་མཛད་ཅེས་སི་དོན་ལ། ཧ་ལེ་ཆོས་ལ་བསྐུལ་མར་བྱ་བའི་ཕྱིར་དུ། འོ་དེ་ནེ་ག་ད་ང་དང་ཟེར་ནི་རྩྭ་མཆོག་གྲོང་ཟེར་ན་ཡང་འདྲ། ཀོ་ཤལ་ན་གར་ཟེར་ན་ཟ་ཀུ་ཤའི་ན་གར། ད་ཀུ་ཤལ་ན་གར་ཟེར་མཁན་པོ་ཁེ་ཏེ་ན་ང་དང་རྩྭ་ཀུ་ཤ་ཡོང་ང་མིན་ནོག། རྩྭ་ཀུ་ཤ་ཡོད་སའི་ཨེ་ནེ་གནས་པོ་ལ་ཀུ་ཤའི་ན་གར་ཟེར་ཏེ་ནོག། ཧ་ལེ་སོང་པ་སང་ན་ད་རྩྭ་ཀུ་ཤ་ཨེ་ནེ་རྩྭ་ཚང་མའི་ནང་ང་འཇིག་རྟེན་འདི་ནང་ང་ཨེ་ནེ་རྩྭ་ཚང་མའི་ནང་ང་ཅི་ནོག། རྩྭ་ཚང་མ་སང་གཙང་མ། ཨེ་ནེ་རྩྭ་འཇམ་པོ། ཨེ་ནེ་རྩེ་མོ་རྣམས་རྩྭའི་རྩེ་མོ་རྣམས་ཡང་རྩྭ་སག་ཙོགས་ལ་གཅིག་ནང་གཅིག་ག་འབྲེལ་ཏེ་མེད་མཁན། རྩྭ་རྩེ་མོ་ཚང་མ་སོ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 ་ན་ཡོད་མཁན། འོ་རྩྭ་གཞན་ན་སང་ཨེ་ནེ་ཁྱད་པར་དུ་འཕགས་པ་ཡིན་པ་སང་ན་རྩྭ་ཀུ་ཤ་ལ་ཅི་ཟེར་ནོག། རྩྭ་ཡི་མཆོག་ཏུ་གྱུར་པ། འོ་རྩྭ་ཚང་མའི་ནང་ང་རྒྱལ་ཤོས། རྩྭ་ཚང་མའི་ནང་ང་དྲག་ཤོས་པོ་ཡིན་པ་སང་ན་རྩྭ་མཆོག་ཟེར་ཏེ་རྩྭ་མཆོག། གྲོང་ཟེར་མཁན་པོ་ཅིག་འོ་དེ་རྩྭ་མང་པོ་ཡོད་སའི་གནས་པོ་ལ་ཨེ་ནི་རྩྭ་མཆོག་རྩྭ་ཡི་མཆོག་ཏུ་གྱུར་པ་ཀུ་ཤའི་གྲོང་ཟེར་ནོག། སོང་པ་སང་ན་ཀུ་ཤའི་ན་གར་ཟེར་ན་ཡང་འདྲ། རྩྭ་མཆོག་གྲོང་ཟེར་ན་ཡང་འདྲ། འོ་སངས་རྒྱས་བཅོམ་ལྡན་འདས་སྐུ་མྱ་ངན་ལས་འདས་པའི་ཚུལ་བོ་ཨེ་ནི་ག་རུ་སྟན་ན་མཛད་ཀྱག་ཟེར་ན། འོ་རྩྭ་མཆོག་གྲོང་དུ་སྟན་ན་མཛད་ཀྱག། ཀུ་ཤའི་ན་གར་ལ་ཨེ་ནི་སྟན་ན་མཛད་ཀྱག་ཞུ་ནོག། སོང་པ་སང་ན་ད་འོ་ན་ཧ་ལེ་དེ་ནི་སངས་རྒྱས་བཅོམ་ལྡན་འདས་སྐུ་མྱ་ངན་ལས་འདས་པའི་ཨེ་ནི་ཨི་ཟུག་གི་ས་གཞི་གཙང་མ་ཨེ་ནི་ག་ས་བདེན་པའི་དེ་ནི་རྩྭ་ཨེ་ནི་ནང་ན་མཆོག་ཏུ་གྱུར་པ་ཨེ་ནི་ཀུ་ཤའི་རྩྭ་ཡོད་སའི་གནས་སུ་སྐྱོད་དེ་ཨེ་ནི་སྐུ་མྱ་ངན་ལས་འདས་པའི་ཨེ་ནི་ཚུལ་སྟན་ན་མཛད་ཀྱག། ཨིན་ན་ཟུག་གི་དེ་ནི་སངས་རྒྱས་བཅོམ་ལྡན་འདས་ཨེ་ནི་སྔོན་བསྐལ་པ་གྲངས་མེད་པ་མང་པོའི་སྔ་རོལ་ན་ཨེ་ནི་ག་ཁེ་ཏེ་ན་ད་འཆི་བ་མེད་པའི་ཨེ་ནི་རྡོ་རྗེའི་སྐུ་ཡང་མེན་ན་མི་འཇིགས་པའི་སྐུ་ཡང་མེན་ན་སངས་རྒྱས་སི་གོ་འཕང་ཐོབ་སྟེ་ཨིན་པ་སང་ན་ཨེ་ནི་ག་རྡོ་རྗེའི་སྐུ་ལ་ཨེ་ནི་སྐྱེ་འཆི་སྤངས་ཏེ་ཨིན་ཞུ་ནོག། སྐུ་ཨེ་ནི་ག་གྲོངས་དགོས་ཤེས་ཤིག་དང་མྱ་ངན་ལས་འདས་དགོས་ཤེས་ཤིག་ཅང་མེད་ཀྱག། ཨེ་ནི་དེར་མ་ཟད་ཨེ་ནི་ང་དང་སངས་རྒྱས་ཐམས་ཅད་ལ་རྒྱལ་བ་ཞུ་ནོག། ཨེ་ནི་རྒྱལ་བ་ཞུ་མཁན་པོ་ཅིག་ཨེ་ནི་བདུད་བཞིའི་ཡུལ་ལ་རྒྱལ་བས་ན་རྒྱལ་བ་ཞུས་པ་སང་ན་བདུད་བཞི་ནང་ང་གཅིག་ཅི་ནོག་ཟེར་ན་འཆི་བདག་གི་བདུད་ཨིན་ནོག། འོ་སོང་པ་སང་ན་སངས་རྒྱས་སྐྱེ་འཆི་ལ་རང་དབང་ཐོབ་པའི་གང་ཟག་ཨིན་ནོག་མ་གཏོགས་ཨེ་ནི་ང་དང་ཙོགས་ལ་ཨེ་ནི་ནམ་ཤི་ནམ་ཤི་མེད་རྒྱུས་མེད་པ་འོ་ཟུག་མེན་པ་སང་ན་ཨིན་ན་ཟུག་གི་སངས་རྒྱས་ཨེ་ནི་བསྐལ་པ་བརྒྱའི་བར་དུ་བསྐལ་པ་ཁྲིའི་བར་དུ་ཨེ་ནི་སྐུ་མ་ཞིག་ག་སྐུ་མྱ་ངན་ལས་མ་འདས་ས་བཞུགས་ན་ཡང་བཞུགས་ཉན་ཅེས་ཡོད་ཀྱག་ད། ཨིན་ན་ཡང་གདུལ་བྱ་ལེ་ལོ་ཅན་འོ་གདུལ་བྱ་རྟག་འཛིན་ཅན་རྣམས་ཨེ་ནི་ཆོས་ལ་བསྐུལ་བར་བྱ་བའི་ཕྱིར་དུ་ཨེ་ནི་སྐུ་མྱ་ངན་ལས་འདས་པའི་ཚུལ་སྟོན་པའི་གནས་ཨེ་ནི་ས་གཞི་གཙང་མ་རུ་ཟེར་ཏེ་ས་གཞི་གཙང་མ་ག་ནོག། རྩྭ་མཆོག་གྲོང་ཡང་མེན་ན་ཀུ་ཤའི་ན་གར་ལ་འཆི་བ་མེད་པ་ཟེར་ན་ཧ་ལེ་ཨིན་ན་ཟུག་གི་སངས་རྒྱས་ཨེ་ནི་མི་འཆི། ཧ་ལེ་མི་འཆི་ཞིང་ཨེ་ནི་འཇིགས་པ་མེད་པ་རྡོ་རྗེ་ལྟ་བུའི་ཨེ་ནི་ག་སྐུ་ཞིག་ན་ཟེར་ན་མཚན་དང་མཚན་བཟང་པོ་ཨེ་ནི་ག་32དང་དཔེ་བྱད་བཟང་པོ་80དང་ལྡན་པའི་ཨེ་ནི་གཟུགས་སྐུའི་བཀོད་པ་ཨེ་ནི་ཞིག་སྟེ་ཡང་མེན་ན་མྱ་ངན་ལས་འདས་པའི་ཚུལ་བསྟན་ཏེ་ཡང་མེན་ན་ནི་འོ་གྲོངས་པའི་རྣམ་འགྱུར་བསྟན་ཏེ། འོ་དེ་ལྟ་བུའི་ཨེ་ནི་སངས་རྒྱས་སི་སྐུ་གསུང་ཐུགས་ལ་ཨེ་ནི་བདག་དགེ་སློང་ཨེ་ནི་སློབ་དཔོན་ཀླུ་སྒྲུབ་ཀྱིས་ལུས་ངག་ཡིད་གསུམ་གུས་པས་འདུད་པའི་ཕྱག་འཚལ་ཡིན་ཟེར་ཏེ་ད་ང་དང་རྩ་བའི་ནང་འོ་དེ་གསུངས་ཏེ་འདུག་ག་ལེ། ལེ་ལོ་ཅན་རྣམས་མྱུར་དུ་བསྐུལ་བྱའི་ཕྱིར། རྩྭ་མཆོག་གྲོང་གི་ས་གཞི་གཙང་མ་རུ། འཆི་བ་མེད་པ་འཆི་མེད་གསུངས་འདུག་ག། འཆི་བ་མེད་པ་ཟེར་ན་སྐྱེ་འཆི་སྤངས་པ། འོ་དེ་ནས་སྐྱེ་འཆི་ལ་རང་དབང་ཐོབ་པ། འོ་འཆི་བདག་གི་བདུད་ཕྲ་མོ་བཅོམ་པ། རྡོ་རྗེ་ལྟ་བུའི་སྐུ་ཟེར་མཁན་པོ་ཅིག། འོ་ད་དེ་ནས་རྡོ་རྗེ་ལྟ་བུའི་སྐུ་ཟེར་མཁན་པོ་ཅིག་ཨེ་ནི་མི་འཇིགས་པ་རྡོ་རྗེ་རང་བཞིན་ཅན། འོ་ད་ང་དང་ཨེ་ནི་ག་ཁེ་ཏེ་ན་མདོར་བསྡུ་ན་འོ་འཇིགས་པ་མེད་པའི་རང་བཞིན་ཅན་ཨི་ཟུག་གི་སྐུ་ཐོབ་ན་ཡང་དེ་སྐུ་བཀོད་པ་ཞིག་སྟེ་དེ་མྱ་ངན་ལས་འདས་པའི་ཚུལ་བསྟན་པས། འོ་ད་བདེན་པའི་ཨི་ཟུག་མཛད་པ་ཁྱད་པར་ཅན་ཅིག་སྟོན་པའི་ཨེ་ནི་སངས་རྒྱས་བཅོམ་ལྡན་འདས་ལ་ཨེ་ནི་ད་དཔལ་མགོན་འཕགས་པ་ཀླུ་སྒྲུབ་ནང་བཞིན་ང་དང་ཚང་མ་སང་ཨེ་ནི་བདེན་པའི་ད་སངས་རྒྱས་སི་མཛད་པ་ཨེ་ནི་ག་དད་པ་ཡིད་དབང་འཕྲོགས་ཏེ་ཨེ་ནི་ལུས་ངག་ཡིད་གསུམ་གུས་པས་འདུད་པའི་ཨེ་ནི་ཕྱག་འཚལ་དགོས་ཤེས་པོ་ཁེ་ཏེ་ན་མ་ཁག་ཅན་ཨིན་ནོག་ལེ། ད་དེ་ན་མཉམ་པོ་མཉམ་པོ་ཨེ་ནི་ང་དེ་རིང་འདི་ཀ་ཅི་ཞུ་ཡིན་ཟེར་ན་ཨེ་ནི་ང་དང་དག་ས་ཕྱག་དཔེ་ངོ་ནས་ན་ལྟོས་གསུངས་ཏེ་འདུག་ག་ལེ། སངས་རྒྱས་སྐུ་མྱ་ངན་ལས་འདས་ཤེས་ཨེ་ནི་མྱ་ངན་ལས་འདས་པའི་ཚུལ་བསྟན་ཅེས་པོ་ཁེ་ཏེ་ན་ཨེ་ནི་གདུལ་བྱ་རྟག་འཛིན་ཅན་རྣམས་ཆོས་ལ་བསྐུལ་བར་བྱ་བའམ་ཡང་མེན་ན་གདུལ་བྱ་ལེ་ལོ་ཅན་རྣམས་ཨེ་ནི་ཆོས་ལ་བསྐུལ་ཅེས་སི་དོན་དག་ཨིན་ནོག་མ་གཏོགས་སངས་རྒྱས་ཁོ་རང་ང་ཁེ་ཏེ་ན་ཅི་མེད་ཀྱག་ཟེར་ན། ཧ་ལེ། ཨེ་ནི་སངས་རྒྱས་ཁོ་རང་ང་ཁེ་ཏེ་ན་སྐུ་མྱ་ངན་ལས་འདས་ཤེས་དང་ཨེ་ནི་སྐུ་ཡང་ང་དང་སྐྱེ་བ་ལེན་ཅེས་ཁ་ཅི་ཟེར་ན་སངས་རྒྱས་ཏེ་སྟིང་ན་ཨེ་ནི་ནམ་ཨིན་ན་ཡང་ཁོ་རང་ད་མདོར་བསྡུ་ན་རང་ལ་རང་དབང་ཐོབ་སྟེ་སྐྱེ་འཆི་སྤངས་ཏེ་ཨིན་པ་སང་ན། ཨེ་ནི་ང་དང་ཙོགས་ལ་ཨེ་ནི་ད་ཤི་སྟེ་ན་ཡང་དམྱལ་བ་ཡི་དྭགས་ན་སྐྱེ་ཅེས་སི་འཇིགས་སྣང་དང་འཚེར་སྣང་དང་འོ་དེ་ནི་མ་ཤི་ཡ་འདུག་ཙ་ན་འགྲོ་བའི་དོན་ཅོ་ཉན་ཅེས་ན་མི་ཉན་ཅེས་དེ་ཟུག་ཅང་མི་ཡོད་མེད་པ་སང་ན་འོ་སངས་རྒྱས་ཁེ་ཏེ་ན་འོ་ད་ང་དང་དེ་ནི་ག་འགྲོ་བ་སེམས་ཅན་གྱི་དོན་མཛད་ད་ལ་རྣམ་འགྱུར་ག་ཟུག་ཞིག་ག་ཟུག་ཞིག་འོ་དེ་ནི་སྤྲུལ་པ་ག་ཟུག་ཞིག་ག་ཟུག་ཞིག་བསྟན་དགོས་ན་ཡང་འོ་ད་བསྟན་ཆོག་ཆོག་ནང་ཨེ་ནི་ཨང་བ་སྐྱོད་ཆོག་ཆོག་ནང་འོ་སྤྲུལ་པ་བསྟན་ཆོག་ཆོག་རང་དབང་ཡིན་པ་སང་ན། འོ་དེ་ནི་དག་ས་ང་དང་མི་ཡུལ་འཇིག་རྟེན་འདི་ཀ་སྐྱོད་དེ་ཨེ་ནི་རྣམ་འདྲེན་བཞི་པའི་ངོར་སྐྱོད་དེ་མཛད་པ་བསྟན་ཅེས་པོ་ཡང་ཨེ་ནི་སངས་རྒྱས་བསྐལ་པ་གྲངས་མེད་པ་མང་པོའི་སྔ་རོལ་ན་མངོན་པར་རྫོགས་པ་སངས་རྒྱས་ན་ཡང་འོ་ད་ང་དང་འཛམ་བུ་གླིང་གི་དེ་ནི་ག་གདུལ་བྱ་རྩོད་ལྡན་ཚེ་ལོ་100པའི་དུས་ཀྱི་གདུལ་བྱ་རྣམས་ཨེ་ནི་འདུལ་བའི་ཕྱིར་དུ་ཨེ་ནི་སྐུ་བལྟམས་པ་སྐུ་དེ་ནི་ག་མངོན་པར་རྫོགས་པ་སངས་རྒྱས་པ་ཨེ་ནི་རྫུ་འཕྲུལ་འགྲན་པ་ད་དེ་ཚང་མ་ཁེ་ཏེ་ན་འོ་ད་སངས་རྒྱས་ཀྱིས་འོ་དོན་དག་ག་ཅི་ནོག་ཟེར་ན་འགྲོ་བ་སེམས་ཅན་གདུལ་བྱ་རྣམས་ལ་འོ་ཁྱེད་ཅག་ཐར་པ་དང་ཐམས་ཅད་མཁྱེན་པའི་ལམ་མ་ཆད་ན་འོ་ལམ་ཨི་ཟུག་ཞིག་བཅོས་ཏེ་ཉམས་སུ་བླངས་ཏེ་ཨེ་ནི་ཡོང་དགོས་ས་ནོག་ཟེར་ཏེ། འོ་དེ་དོན་དག་ག་དེ་ནི་ང་ཏང་ང་མཛད་པ་བསྐྱངས་ཏེ་ང་ཏང་ང་སྐུའི་མཛད་པའི་ཚུལ་སྟན་ན་མཛད་དེ་ནོག་ལེ། ད་དེ་སྐོར་ལ་ངས་དེ་རིང་ཡང་མདོར་བསྡུས་བཅོས་ཏེ་ཞུ་ན་དཔེར་ན་ཧ་ལེ་སྔར་དེ་ནི་སྨན་པ་ཞིག་ཨ་བ་ལེ་ཞིག་ཕྲུ་གུ་མང་པོ་ཡོད་མཁན་ནི་ཨ་བ་ལེ་ཞིག་ཁོ་རང་སྨན་པ་མ་མཁས་པ་ཡིན་པ་སང་ན། སྨན་པ་མཁས་པ་ཡིན་པ་སང་ན་ཞག་ཞིག་ན་ཞག་ཞིག་ན་ཁོང་གི་ཕྲུ་གུ་ཚང་མ་ལ་ཟུར་མོ་ཙོག་པ་ཡོངས་ཏེ་ཕྲུ་གུ་ཚང་མ་ལ་ད་ནད་ན་མི་བ་ག་ཅི་ཆོག་ད་ང་ཏང་ཟུར་མོ་ཙོག་པ་ཡོངས་པ་སང་ན་ད་ཨ་བ་ལེ་ཁོ་རང་སྨན་པ་མཁས་པ་ཡིན་པ་སང་ན་ཁོ་རང་སྨན་བཅོས་ཅིག་ཕྲུ་གུ་ངུ་ནི་ཟུར་མོ་ལ་ཕན་ཆ་སེ་སྨན་བཅོས་ཅིག་བཏང་ཡོད་པ་སང་ན་ཕྲུ་གུ་ངུ་ནི་ཨ་བ་ལེ་བཏང་མཁན་ནི་སྨན་པོ་ཟ་མེད་ཀྱག། ཨ་བ་ལེ་རྒྱུས་ཡོད་ཀྱག་ག་སྨན་པོ་ཟ་ན་ཕྲུ་གུ་ངུ་ནི་ཟུར་མོ་རྒྱལ་ཅེས། ག་སྨན་པོ་མ་ཟ་ན་ཕྲུ་གུ་ངུ་ནི་ཟུར་མོ་མི་རྒྱལ་ཅེས། ཡིན་ན་ཨ་བ་ལེ་ཙམ་ཞིག་ཡ་ཤ་བཅོས་ཏེ་ཕྲུ་གུ་ལ་བྱམས་སྐྱོང་ན་མཉམ་པོ་བརྩེ་བའི་ཀུན་ནས་བསླངས་ཏེ་ཕྲུ་གུ་ཇུ་ཇུ་འདི་སྨན་པོ་ཟོ་ཤིག་ཟེར་རན་པོ་ཅིག་ཕྲུ་གུ་ནི་ང་ཟ་མེད་ང་ཟ་མེད་སྨན་པོ་བཙོག་པོ་རག་ཁན་ཏེ་རག་ཨ་བ་ལེ་རང་ང་ཞ་ལ་ཅི་བཏང་སྟེ་འོ་ཟེར་ཅིག་འོ་དེ་ཨི་ངོ་ཨ་ད་རུང་མ་ན་མ་ན་ཅི་ཆོ་ད་ང་ཏང་ཡུལ་ཤ་དེན་ཅིག་ཧ་ལེ་ཨི་ངོ་ཨ་ང་ཏང་ད་རུང་ཅི་ཏོང་ཟེར་རན་ཅིག་འོ་ཤོད་པ་ཅོན་ཅིག་འོ་ཤོད་པ་ཟེར་ར་ཙོགས་ཉག་ཉོག་ཁོ་ལེན་ཅིག་འདུག་སྟེ་སྨན་པོ་མ་ཟས་པ་སང་ན་ད་ཨ་བ་ལེ་མ་ན་ཐབས་ཉན་ན་མེད་ཀྱག། ཅི་ཟེར་སྨན་པོ་མ་ཟ་ན་ཕྲུ་གུ་ནི་ནད་པོ་རྒྱལ་ཅེས་མེད་ཀྱག། ཞག་ཞིག་ན་ཞག་ཞིག་ཨ་བ་ལེ་ཐབས་བཅོས་ཏེ་ཡང་ཡུལ་ཅིག་ག་སོང་སྟེ་མ་ན། ཧ་ལེ་མ་ཡུལ་ཐག་རིང་མོ་ཞིག་ག་སོང་སྟེ་ཕྲུ་གུ་ལ་དགོས་ཤེས་ཅན་ནི་སྨན་པོ་ཚང་མ་ཁོ་རང་མཛའ་བོ་ཞིག་ན་མཉམ་པོ་བཀལ་ཏེ་ཁྱེད་རང་ང་ཞའི་ཡུལ་ལ་སོང་། ང་ཞའི་ཕྲུ་གུ་ལ་ང་ནི་ཤི་ཏོག་ཟེར་ང་ནི་གྲོངས་ཏོག་ཟེར། ཨི་སྨན་པོ་ཁྱེད་རང་ཟོ། ཁྱེད་རང་ཁོང་ཚང་མ་ཨི་ཀ་ན་ཀ་སོང་སྟེ་དགོས་སེ་གཏོང་ཟ་བཅུག་གེ་ཟེར་པ་སང་ན་ཁོ་རང་མཛའ་བོ་ཁྱེར་ཏེ་ནང་ད་ཡུལ་ལ་ཡོངས་ཏེ་ཕྲུ་གུ་ཡོད་ས་ཡོངས་ཏེ་ཁྱེད་ཅི་ནི་ཨ་བ་ལེ་ནི་གྲོངས་ཚར་ཏེ་མེད། གྲོངས། ཨ་བ་ལེ་ཚེར་ཀ་མ་ཅོ། ཨ་བ་ལེ་ཁྱེད་ཅག་ཨི་སྨན་པོ་བཀལ་ཏེ་དང་ཨི་སྨན་པོ་ཁྱེད་ཅག་དགོས་ཏེ་ཟོ་ཟེར་ཅིག་ཟེར་པ་སང་ན་ད་ཕྲུ་གུ་ངུ་ནི་ད་དུར་རྒྱུ་ན་ཨ་བ་ལེ་ཡོད་ཙ་ན་ཨ་བ་ལེ་ལ་ཅིག་ཤ་དེན་ཅིག་སྨན་པོ་ཁན་ཏེ་རག་སྐྱུར་མོ་རག་མངར་མོ་རག་ཅིག་ཟེར་ཅིག་རྙོག་དྲ་ཤ་དེན་ཅིག་ཅི་དོང་ཅོན་འདུག་པ་སང་ན་ད་ཨ་བ་ལེ་ནི་མེད། ད་རྙོག་དྲ་ཤ་ཚ་ཡང་མེད་སོང་པ་སང་ན་ཕྱོགས་གཅིག་ན་ཨ་བ་ལེ་གྲོངས་པའི་ཚེར་ཀ་ཡང་ཡོངས། འོ་སེམས་ལ་སྡུག་བསྔལ་ཡང་ཡོངས། ད་ཨ་བ་ལེ་དུར་རྒྱུ་ན་ང་ཏང་ཡ་ཤ་ཅོ་མཁན་ཚང་མ་ཨི་ཏུ་ཡོངས་པ་སང་ན་ད་དེ་ལ་འགྱོད་པ་སྐྱེན་ཅིག་དེ་ཚང་མ་ཡན་པོ་ཅིག་ད་སྨན་པོ་རོབ་ཟོས་ཀྱག། ད་ཟོ་ཏེ་ཟོས་ཀྱག། ད་རྙོག་དྲ་ཤ་ཚ་མེད་པ་སང་ན་ཟོ་ཏེ་ཟོས་ཏེ་ནད་པོ་ཚང་མ་རོབ་རྒྱལ་ཀྱག། ནད་པོ་རྒྱལ་ཡིན་རྒྱལ་ཡིན་རྒྱལ་ཡིན་ཅིག་ན་དག་སེ་ཨ་བ་ལེ་ཁོ་རང་ཨ་བ་ལེ་མ་ཤི་ཡོད་ཀྱག། ཡོད་ཅེས་པོ་ཆོན་ལ་ཕྲུ་གུ་ནི་དོར་ལ་སྨན་ཟ་ཅེས་སི་དོན་དག་ག་ཨ་བ་ལེ་ང་ཤི་ཏོག་ཟེར་ཟེར་ཏེ་མཛའ་བོ་ན་མཉམ་པོ་ལོན་བཀལ་ཏེ་ནོག། འོ་སོང་པ་སང་ན་ཞག་ཞིག་ནས་ཞག་ཞིག་ག་ད་སྨན་པོ་རོབ་ཟོས་ཏེ་ཕྲུ་གུ་ནི་ནད་ཚང་མ་རྒྱལ་ལན་པོ་ཅིག་ཡང་ཨ་བ་ལེ་མདུན་ལ་ཡོངས་ཏེ་ད་ཨ་བ་ལེ་ཁོ་རང་འདོད་པ་ནང་བཞིན་འགྲུབ། ཧ་ལེ་ཕྲུ་གུ་ཚང་མ་ནད་ན་ཚ་ཚང་མ་ལ་རྒྱལ་ཏེ་ཟུར་མོ་ཟུག་གཟེར་ཅང་མེད་མཁན་སོང་། ཨ་བ་ལེ་ཁོ་རང་འདོད་པ་ཚིམས། ཕྲུ་གུ་ན་སྡུག་བསྔལ་ནང་ན་ཚ་མེད་མཁན་སོང་པ་སང་ན་ཨ་བ་ལེ་འོ་ད་ཡོངས་ཏེ་དགའ་བཞིན་སྤྲོ་བཞིན་དུ་ཕྲུ་གུ་ནང་ཚང་མ་མཉམ་པོ་སྐྱིད་པོ་རྒྱགས་སེ་ཅིག་སྐྱིད་དེ་ཅིག་འདུག་ཀྱག། སོང་པ་སང་ན་ད་ཨ་བ་ལེས་ང་ཤི་ཏོག་ཟེར་ཤེས་སི་ཕྲུ་གུ་ལ་ལོན་བཀལ་དགོས་ཤེས། ཕྲུ་གུ་ལ་གནས་སྐབས་ཅིག་ཚེར་ཀ་སྟན་ཏེ་ཕྲུ་གུ་ལ་གནས་སྐབས་ཅིག་སེམས་ལ་སྡུག་བསྔལ་སྟན་ཅེས་སི་དོན་དག་པོ་ཅི་ནོག་ཟེར་ན་ཕྲུ་གུ་ལ་སྨན་ཟ་ཅེས་སི་དོན་དག་ཡིན་ནོག། ཕྲུ་གུ་དེ་ནི་ནད་ལ་དྲག་རྒྱལ་ཅེས་སི་དོན་དག་ག་ཨ་བ་ལེས་ང་ཤི་མཁན་བཅོས་ཏེ་ང་ཟུར་མོ་མེད་མཁན་བཅོས་ཏེ་འོ་ཟུག་གི་ཞལ་ཏ་རེ་མོལ་ལེན་ཅིག་འོ་ཟུག་གི་ཐབས་ཤིག་མཛད་ཀྱག། ད་དེ་ན་ནང་ཙོགས་ལ་ང་ཏང་མགོའི་ཚིགས་པའི་ཁོ་ན་སངས་རྒྱས་བཅོམ་ལྡན་འདས་ཐབས་མཁས་པ་ཐུགས་རྗེ་ཆེན་པོ་དང་ལྡན་པ་ཡིན་པ་སང་ན་སངས་རྒྱས་འཇིག་རྟེན་འདི་ཀ་སྐྱོད་དེ་ཆོས་མང་པོ་ཞིག་གསུངས་ཏེ་གདུལ་བྱ་གྲངས་ལས་འདས་པ་ཞིག་འདུལ་ཀྱག། གདུལ་བྱ་གྲངས་ལས་འདས་པ་ཞིག་མ་ན་སངས་རྒྱས་སི་གོ་འཕང་ཐོབ་ཀྱག། ཉན་རང་དགྲ་བཅོམ་པའི་གོ་འཕང་ཐོབ་ཀྱག། བྱང་ཆུབ་སེམས་དཔའི་དེ་ཡིན་ནའང་གདུལ་བྱ་མང་པོ་ཞིག་ཡང་མིན་ན་ལེ་ལོ་ཅན་མང་པོ་ཞིག་སངས་རྒྱས་སི་ཆོས་ཙམ་ཞིག་གསུངས་ན་ཡང་དེ་ཀུན་མ་ཉན་ན་ཁོ་རང་ཁོ་རང་འཇིག་རྟེན་པའི་བྱ་བ་ནང་བྱ་བ་ཕལ་པ་ནང་ཨི་ཟུག་རེ་མགོ་འཐོམས་སེ་ཅིག་ཆོས་ལ་དོ་སྣང་མ་མཛད། སངས་རྒྱས་བཅོམ་ལྡན་འདས་སི་བཀའ་སྩལ་མཁན་ནི་རྒྱལ་བའི་དེ་ནི་ཆོས་སྐོར་རིམ་པ་གསུམ་ལ་སོགས་པ་ལ་སློབ་སྦྱོང་དང་དོ་སྣང་མཛད་སང་མ་མཛད་ད། ད་འཇིག་རྟེན་པའི་བྱ་བ་འབའ་ཞིག་འཇིག་རྟེན་པའི་བྱ་བ་ཁོ་རང་གཅིག་པུ་ལ་མགོ་འཐོམས་སེ་ཡོད་པ་སང་ན་སངས་རྒྱས་སི་ད་དེ་ཚང་མ་འདུལ་ཅེས་སི་དོན་དག་ག་ད་ཁེ་ཏེ་ན་ད་ མྱ་ངན་ལས་འདས་པའི་མཛད་པ་སྟན་ན་མཛད་ཀྱག། སོང་པ་སང་ན་མྱ་ངན་ལས་འདས་པའི་མཛད་པ་སྟན་ཅེས་སི་དོན་དག་པོ་ཅི་ནོག་ཟེར་ན། སངས་རྒྱས་ཡོད་ཙ་ན་ད་སངས་རྒྱས་སི་ང་ཏང་སྐྱོབ་བ་ནོག། ཡང་རིགས་གཅིག་ཨིན་ནི་སངས་རྒྱས་སི་ང་ཏང་སྐྱོབ་བ་ནོག། ང་ཏང་དེ་ཙམ་ཞིག་ཅང་ཅོ་དགོས་ཤེས་མེད་ཀྱག། ཨི་ཀ་ན་སངས་རྒྱས་མདུན་ལ་བཞུགས་ཏེ་ང་ཏང་སངས་རྒྱས་སི་རྗེས་འཇུག་ཨིན་ནོག། ང་ཏང་སངས་རྒྱས་སི་སློབ་མ་ཨིན་ནོག། སངས་རྒྱས་སི་ང་ཏང་འཁོར་བ་དང་ངན་སོང་གི་སྡུག་བསྔལ་ལ་ནམ་ཡང་ལྟུང་བཅུག་ག་མ་ནོག་བསམ་མཁན་ཅིག་འོ་ཟུག་རེ་བ་རྒྱབ་ཀྱི་འདུག་མཁན་ཡང་རིགས་གཅིག་ཡོད་ཀྱག། ཡང་རིགས་གཅིག་ནི་དེ་རེ་བ་མེད་ན་ཡང་དོ་སྣང་དང་ཅི་དང་མཛད་མེད་པ་སངས་རྒྱས་ལ་དད་པ་ཡོད་པ་བྱས་གུས་པ་ཡོད་ན་ཡང་ཆོས་པོ་རྩ་ཅན་ཡིན་པ་ཧ་གོ་ན་ཡང་ཡང་ཆོས་པོ་སློབ་སྦྱོང་མ་བཅོས། ཆོས་པོ་ཉམས་ལེན་མ་བཅོས། ཆོས་པོ་ལམ་མི་ཀ་མ་འགྲུལ་བ། འོ་ཟུག་གི་ལེ་ལོ་ཅོན་ཅིག་འོ་ཟུག་གི་རྣམ་གཡེང་ཅོན་ཅིག་འོ་ཟུག་འཁོར་རེ་འདུག་སྟེ་མང་པོ་ཅིག་ཡོད་པ་སང་ན་འོ་ད་ཁོང་ཚང་མ་འདུལ་ཅེས་སི་དོན་དག་ག་སངས་རྒྱས་བཅོམ་ལྡན་འདས་སི་སྐུ་མྱ་ངན་ལས་འདས་པའི་ཚུལ་སྟན་ན་པོ་ཅིག་མང་པོ་ཞིག་ག་ད་སེམས་ཕམས། མང་པོ་ཞིག་ད་སྔར་སངས་རྒྱས་བཞུགས་ཙ་ན་བདེན་པ་དེ་ནི་ག་ཁེ་ཏེ་ན་དེ་ནི་སྡུག་བསྔལ་དང་ཚེར་ཁ་ཁོང་ཁྲོ་མེད་མཁན། ད་སངས་རྒྱས་མྱ་ངན་ལས་འདས་ཙ་ན་ད་ང་ཏང་སྐྱབས་དང་མགོན་མེད་མཁན་སོང་། ད་ང་ཏང་སུ་ལ་རེན། ད་ང་ཏང་སུ་ལ་བཅོལ་ཡིན་ཟེར་རན་པོ་ཅིག་སངས་རྒྱས་བཅོམ་ལྡན་འདས་ཐབས་མཁས་པ་སོང་པ་སང་ན་དེ་ཆོས་སི་ཉམས་ལེན་ནང་དེ་ཚང་མ་ཁེ་ཏེ་ན་ག་ས་མཐོན་པོ་ལ་གནས་པའི་ཉན་རང་དགྲ་བཅོམ་པ་དང་བྱང་ཆུབ་སེམས་དཔའ་ངོ་ལ་ཁྲིག་ལྷབས་ཏེ་སོང་སྟེ། འོ་ད་ང་མེད་པའམ་ང་མྱ་ངན་ལས་འདས་པའི་སྟིང་ན་གདུལ་བྱ་མང་པོ་ཞིག་ཆོས་ལ་དོ་སྣང་ཡོང་ཅིན། གདུལ་བྱ་མང་པོ་ཞིག་ག་ཚེར་ཁ་ཁོང་ཁྲོའང་ཡོང་ཅིན། ཁོང་ང་ཆོས་ཨིན་ན་ཁོང་ཆོས་ལ་དོ་སྣང་ཡོད་མཁན་ཚང་མ་ལ་ཨི་ཆོས་པོ་ཁོང་ང་ལྷབས་ཏེ་ཁོང་ལམ་ཡང་དག་པའི་ཀ་ན་ཁྲིད་དེ། ཁོང་ང་ཆོས་ལ་སྐུལ། ཁོང་ང་ཆོས་ལ་ཁྱོངས་པ་སང་ན་ད་འོད་སྲུང་ཆེན་པོ་ལ་སོགས་པའི་ཉན་ཐོས་མང་པོ་ཞིག་ལ་བསླབ་པ་གསུམ་གྱི་ཉམས་ལེན་ལ་སོགས་པ་ལུང་གི་ཆོས་སྐོར་དང་རྟོགས་པའི་ལུང་གི་ཆོས་སྐོར་དེ་ནས་སྡེ་སྣོད་རིན་པོ་ཆེ་རྣམ་པ་གསུམ་དང་། རྟོགས་པའི་ཆོས་སྐོར་བསླབ་པ་རིན་པོ་ཆེ་རྣམ་པ་གསུམ་ལ་སོགས་པ་ཁོང་ཚང་མ་ལ་ཡང་གདུལ་བྱ་ཚང་མ་ལ་ལྷབས་བཅུག་སྟེ་འོ་དེ་ཚང་མ་ཁོང་ང་གཏོང་མོལ་ལེན་ཅིག་ག་ཨ་བ་ད་ཅི་ཨ་བ་ལེས་དེ་ནས་ག་ཁོ་རང་མཛའ་བོ་ནང་མཉམ་པོ་ཕྲུ་གུ་ལ་སྨན་བཀལ་མཁན་ནང་ཙོགས་ལ་སངས་རྒྱས་སི་སང་ག་ཉན་ཐོས་ཆེན་པོ་འོད་སྲུང་ལ་སོགས་པ་ནང་མཉམ་པོ་ཆོས་ཀྱི་ཉམས་ལེན་ཅོ་ལུགས་ཅོ་སྟངས་ཚང་མ་ཕྱིས་ཀྱི་གདུལ་བྱ་ལེ་ལོ་ཅན་ནམ་གདུལ་བྱ་རྟག་འཛིན་ཅན་རྣམས་ལ་ལྷབ་བཅུག་ག་མཛད་དེ་ལྷབ་པ་མཛད་དེ་འོ་ཟུག་གི་དེ་ནི་མྱ་ངན་ལས་འདས་པའི་མཛད་པ་སྟན་ན་པོ་ཅིག་ད་སངས་རྒྱས་མྱ་ངན་ལས་འདས་ཏེ་སྟིང་ན་འོ་དེ་གདུལ་བྱ་རྟག་འཛིན་ཅན་དང་གདུལ་བྱ་ལེ་ལོ་ཅན་རྣམས་ངོ་ནི་སང་ཉན་ཐོས་ཆེན་པོ་འོད་སྲུང་ལ་སོགས་པའི་རྗེས་སུ་འབྲངས་ཏེ་ཁོང་གི་མཇུག་ལ་སློབ་སྟེ་ཡང་སངས་རྒྱས་སི་ཆོས་པོ་ཚུལ་བཞིན་དུ་བཅོས་ཏེ་ཁོང་རང་ག་བྱང་ཆུབ་ཀྱི་སེམས་བསྐྱེད། ཚོགས་ལམ་སྦྱོར་ལམ་ཐོབ། ས་དང་པོ་སླེབས་པ་སླེབས་པ་ཅིག་ན་ཡང་སངས་རྒྱས་མཇལ་ཀྱག། ང་ཏང་ག་ས་དང་པོ་ཐོབ་པ་པོ་ཅིག་སངས་རྒྱས་བརྒྱ་དང་སྟོང་ལ་སོགས་པ་མཇལ་ཅེས་སི་གོ་སྐབས་ཡོད་པ་པོ་ཅིག་འོ་ཟུག་གི་མདོར་བསྡུ་ན་སངས་རྒྱས་གནས་སྐབས་ཅིག་མྱ་ངན་ལས་འདས་པའི་ཚུལ་སྟོན་ཀྱག། སྟིང་ན་ཡང་བྱང་ཆུབ་ཀྱི་སེམས་བསྐྱེད་ཚོགས་ལམ་སྦྱོར་ལམ་མཐོང་ལམ་ཐོབ་པ་ཅིག་ན་སངས་རྒྱས་ཡང་དངོས་སུ་མཇལ་ཏེ་ཡོང་བ་ཀྱག། འོ་དེ་རང་མདོར་བསྡུ་ན་སངས་རྒྱས་སྐུ་མྱ་ངན་ལས་འདས་པའི་མཛད་པའི་ཚུལ་སྟན་ཅེས་པོ་གི་དེ་ན་ཅི་ནོག་ཟེར་ན། འོ་ཟུག་གི་གདུལ་བྱ་ལེ་ལོ་ཅན་རྣམས་ཆོས་ལ་བསྐུལ་བར་བྱ་བའི་ཕྱིར་དུ། གདུལ་བྱ་རྟག་འཛིན་ཅན་རྣམས་ཆོས་ལ་བསྐུལ་བར་བྱ་བའི་ཕྱིར་དུ། འོ་དེ་ནི་སོང་པ་སང་ན་ད་རང་ག་སངས་རྒྱས་ཀྱི་ཆོས་ཚུལ་བཞིན་དུ་བཅོས་ཏེ་ལམ་ཉམས་ལེན་ཅོན་ཅོན་ཅིག་ན་བན་ཅིག་ག་རྟོགས་པ་མཐོན་པོ་སླེབས། ས་ཙ་པིག་ས་དང་པོ་གཉིས་པ་འོ་ཐོབ་ཐོབ་ཅིག་ན་སངས་རྒྱས་སི་དེ་ནི་ཐང་ཀ་ངོ་ནི་སང་གསུང་བྱོན་ཏེ་ཆོས་སྟན་ནེད་ཀྱག། སངས་རྒྱས་སི་སྐུ་ཁོ་རང་དངོས་སུ་ཁོ་རང་སངས་རྒྱས་ཤཱཀྱ་ཐུབ་པ་ཁོ་རང་དངོས་སུ་མཇལ་ལེད་ཀྱག། འོ་དེ་ནས་སངས་རྒྱས་སི་སྐུ་འདྲ་ངོ་ནི་སང་གསུང་བྱོན་ཏེ་ཆོས་གསུང་ཡོད་པ་སང་ན་མདོར་བསྡུ་ན་ང་ཏང་རང་ངི་སྐྱོན་ནི་ཀ་འདུག་སྟེ་ནོག་མ་གཏོགས་སངས་རྒྱས་དུས་དང་རྣམ་པ་ཀུན་ཏུ་ང་ཏང་མདུན་ལ་ཡོད་ཀྱག། སངས་རྒྱས་དུས་དང་རྣམ་པ་ཀུན་ཏུ་ང་ཏང་དགེ་བའི་བཤེས་གཉེན་གྱི་ཚུལ་དུ། ང་ཏང་དགེ་རྒན་གྱི་ཚུལ་དུ། ང་ཏང་སློབ་དཔོན་གྱི་ཚུལ་དུ། འོ་ང་ཏང་དེ་ནས་མདོར་བསྡུ་ན་ཆོས་སྟོན་པའི་ང་ཏང་དོན་ཅོ་ཅེས་ལ་སངས་རྒྱས་ནམ་ཡིན་ན་ང་ཏང་མདུན་ལ་སྐྱོད་དེ་ཡོད་ཀྱག། ཡིན་ན་ང་ཏང་ཚང་མ་དོ་སྣང་མ་ཅོ། ལེ་ལོ་ཅོས། ཆོས་ལ་མ་འཇུག། འོ་དེ་སོང་པ་སང་ན་སངས་རྒྱས་དངོས་སུའང་མཇལ་ཉན་ན་མེད་ཀྱག། སངས་རྒྱས་སི་གསུང་པོ་དངོས་སུའང་མ་ཐོས་ཤེས་པོ་འོ་དེ་ནོག། སོང་པ་སང་ན་ད་འོ་དེ་ཚང་མ་ཆོས་ལ་སྐུལ་ཅེས་ན། འོ་དེ་ཚང་མ་དེ་ནི་ཆོས་ཡང་དག་པ་ཡོང་ཅེས་སི་དོན་དག་ག་སངས་རྒྱས་དེ་ནི་ཅི་མཛད་དེ་ནོག་ཟེར་ན་སྐུ་མྱ་ངན་ལས་འདས་པའི་ཚུལ་སྟན་ན་མཛད་དེ། མདོར་བསྡུ་ན་ད་ཅི་སྔན་ལ་ང་ཏང་དཔེ་ཞུ་མཁན་ནང་ཙོགས་ལ་ཨ་བ་ལེས་དེ་ནི་ཕྲུ་གུ་ངོ་ནི་ཟུར་མོ་རྒྱལ་ཅེས་སི་དོན་དག་ག་རང་ཁོ་རང་ཨ་བ་ལེ་ཁོ་རང་གྲོངས་མཁན་ཅོས་ཏེ་ཚུལ་གྲོངས་པའི་ཚུལ་སྟན་ཏེ་གྲོངས་ཏོག་ཟེར་ཏེ་སྤེ་ར་ངོ་ཕྲུ་གུ་ངོ་ལ་གོ་བཅུག་སྟེ་ཕྲུ་གུ་ངོ་ལ་སྨན་ཟ་ཅེས་སི་ཐབས་ཤེས་མཛད་དོ། འོ་སངས་རྒྱས་སང་སྐུ་མྱ་ངན་ལས་འདས་པའི་མཛད་པ་སྟན་ཅེས་པོ་གདུལ་བྱ་ལེ་ལོ་ཅན་རྣམས་འོ་ཆོས་ལ་འཇུག་ཅེས་ཆོས་ལ་འཇུག་སྟེ་ཆོས་ཡང་དག་པ་ཉམས་སུ་བླངས་ཏེ་ཆོས་ཀྱི་ལམ་ན་འཇུག་སྟེ་སངས་རྒྱས་སི་གོ་འཕང་ཐོབ་ཅེས་སི་དོན་དག་ག་མྱ་ངན་ལས་འདས་པའི་ཚུལ་སྟན་ཏེ་ནོག་ཟེར་མཁན་པོ་ཅིག། འོ་ད་ཅི་ང་ཏང་སྔན་ལ་རྩ་བའི་ནང་གསུངས་མཁན་ནང་བཞིན། དེ་ན་ཙོགས་ལ་སངས་རྒྱས་རང་གིས་དེ་ནི་མདོའི་ནང་ཅི་གསུངས་ཏེ་འདུག་ཞུ་ན། སངས་རྒྱས་དུས་ལ་ཡོལ་བ་མི་གདའ། ཧ་ལེ་སངས་རྒྱས་དུས་ལ་ཡོང་མི་གདའ། ཆོས་ཀྱང་ནུབ་པར་མི་འགྱུར་ཏེ། ལེ་ལོ་ཅན་ལ་ཕན་གདགས་ཕྱིར། སྤྲུལ་སྐུ་རྣམས་ནི་འདའ་ཚུལ་སྟོན། འོ་བྱས་ཙང་སངས་རྒྱས་ཨེ་ནི་དུས་ཚོད་ལ་ཨེ་ནི་ཡོངས་སུ་འདའ་མ་ནོག་ཟེར་པ། སངས་རྒྱས་དུས་ལ་དེ་ནི་ང་ཏང་ནང་བྲལ་ཏེ་ཨེ་ནི་དུས་ལ་ཡོལ་ཏེ་ཨེ་ནི་སྐྱོད་བཏང་ཆ་ཞིག་དང་མྱ་ངན་ལས་འདས་བཏང་ཆ་ཞིག་ཨི་ཟུག་ཅང་མེད་ཀྱག། ཡིན་ནའང་སངས་རྒྱས་སི་ཆོས་པོའང་ཨེ་ནི་ནམ་ཡིན་ནའང་ཡོད་ཀྱག་ཁེ་དང་ནུབ་ཆ་སང་མེད་ཀྱག། ང་ཏང་རང་ཡི་དོ་སྣང་ཡོད་ན་ཨེ་ནི་སངས་རྒྱས་སང་དངོས་སུ་མཇལ་ལ་ནོག། ཨེ་ནི་སངས་རྒྱས་སི་གསུང་བོའང་ཁེ་དང་དངོས་སུ་ཐོས་སེད་ཀྱག། དག་ས་ང་ཏང་ཨེ་ནི་ག་སོ་སྐྱེ་ཐ་མལ་པ་པད་མ་དག་པ་འོ་ཟུག་གི་ནང་འདུག་པ་སང་ན་འོ་ད་ང་ཏང་སློབ་སྦྱོང་མ་ཅོ་ཆོས་ཀྱི་རྣམ་གཞག་མ་ཤེས་ལམ་ལ་མ་འཇུག་ཨེ་ནི་ག་ཚོགས་ལམ་སྦྱོར་ལམ་མཐོང་ལམ་ཀུན་མ་ཐོབ་པ་སང་ན་ཨེ་ནི་ང་ཏང་དེ་ཚང་མ་དངོས་སུ་ཉན་ཉན་ན་མེད་ཀྱག། དངོས་སུ་མཇལ་ཉན་ན་མེད་ཀྱག། སོང་པ་སང་ན་ལེ་ལོ་ཅན་རྣམས་ལ་ཕན་གདགས་པར་བྱ་བའི་ཕྱིར་དུ་གསུངས་ཏེ་འདུག་པ། ལེ་ལོ་ཅན་ལ་ཕན་གདགས་ཕྱིར། སྤྲུལ་སྐུ་རྣམས་ནི་འདའ་ཚུལ་སྟོན། འོ་སྤྲུལ་པའི་སྐུ་ཨེ་ནི་སྐུ་བསྡུས་ཏེ་སྐུ་མྱ་ངན་ལས་འདས་པའི་ཚུལ་སྟན་ན་མཛད་དེ་ནོག་མ་གཏོགས་འོ་སངས་རྒྱས་ལ་འོ་སངས་རྒྱས་ཁེ་དེ་ན་ཨེ་ནི་དུས་དང་རྣམ་པ་ཀུན་ཏུ་ང་ཏང་ཡོད་ཀྱག། སངས་རྒྱས་ཀྱི་མཁྱེན་པ་ཁེ་དེ་ན་འོ་ཤེས་བྱ་ཐམས་ཅད་དེ་ནི་དངོས་པོ་ཐམས་ཅད་ཀྱི་སྟེང་དུ་ཁྱབ་སྟེ་ཡོད་ཀྱག། སོང་པ་སང་ན་འོ་ད་རྒྱུ་མཚན་འོ་དེ་ཚང་མ་མཐོང་སྟེ་ཨེ་ནི་ང་ཏང་དེ་ནི་ག་མ་དག་པའི་མདོར་བསྡུ་ན་སངས་རྒྱས་ཨེ་ནི་དུས་དང་རྣམ་པ་ཀུན་ཏུ་ང་ཏང་རང་རེ་མདུན་ལ་ཨེ་ནི་ཡོད་མཁན་པོ་ཁེ་དེ་ན་ཧ་གོ་སྟེ། ཧ་ལེ། འོ་ད་ང་ཏང་རྒྱུད་ལྟ་མཁན་པོ་ཅིག་ཨེ་ནི་སངས་རྒྱས་ཀྱི་སྤྲུལ་པའི་སྐུའི་ཞལ་མངོན་སུམ་དུ་མཐོང་ཅེས། ཨེ་ནི་ཆོས་དངོས་སུ་ཐོས་ཤེས། ཨེ་ནི་སངས་རྒྱས་སི་ཐ་ན་བཟུང་སྟེ་སངས་རྒྱས་སི་དེ་ནི་རྩིག་པའི་ཀ་བྲིས་མཁན་ནི་རི་མོ་ངོ་ནི་སང་ང་ཏང་གསུང་དངོས་སུ་བྱོན་ཏེ་ཨེ་ནི་ཁོང་ཙ་ན་ང་ཏང་གསུང་ཐོས་ཤེས། ཨེ་ནི་སངས་རྒྱས་སི་སྐུ་འདྲ་ཅི་དང་ཡོད་ན་དེ་ངོ་ནི་གསུང་བྱོན་ཏེ་ང་ཏང་སངས་རྒྱས་སི་དེ་ནི་ཆོས་སྟོན་ཅེས་ལམ་སྟོན་ཅེས་ཨེ་ནི་བཀའ་སློབ་ལམ་སྟོན་མཛད་ཅེས་ཨི་ཟུག་ཡོང་ང་ནོག་གསུངས་ཏེ་ནོག། སོང་པ་སང་ན་ད་དོན་དག་ལ་འོ་སངས་རྒྱས་ཨེ་ནི་སྐུ་མྱ་ངན་ལས་འདས་པའི་ཚུལ་སྟན་ཅེས་སི་ཨེ་ནི་དོན་དག་པོ་ཐབས་ལ་མཁས་པའི་དབང་གིས་ང་ཏང་དེ་གོ་མ་དེ་ནི་ཤོ་ལོ་ཀ་དང་པོའི་ནང་བཞིན་ཐབས་མཁས་ཐུགས་རྗེ་གསུངས་མ་སོང་ང་ལེ། འོ་དེ་ཙ་ན་ཅི་གསུངས་ཏེ་ནོག་སང་སངས་རྒྱས་བཅོམ་ལྡན་འདས་འོ་གདུལ་བྱ་འདུལ་བའི་ཐབས་ལ་མཁས་པ་ཟེར་ཏེ་ནོག། ད་ཐབས་མཁས་ཟེར་མཁན་པོ་ཅིག་ཧ་ལེ། གདུལ་བྱ་འདུལ་བའི་ཐབས་ལ་མཁས་པ་ཟེར་མཁན་པོ་ཅིག་སེམས་ཅན་ལ་ཆོས་བསྟན་པའི་སྒོ་ནས་སེམས་ཅན་འགྲོ་བ་སེམས་ཅན་རྣམས་ཐར་པ་དང་ཐམས་ཅད་མཁྱེན་པའི་ལམ་ལ་ཁྲིད་ཅེས་ལ་ཧ་ཅང་མཁས་པ། ག་ཟུག་ག་ཟུག་གི་ཆོས་བསྟན་དགོས་སོག་ག་ཟུག་ག་ཟུག་རེ་ཨེ་ནི་མཛད་པ་བསྐྱང་དགོས་སོག་བསམ་སྟེ་འོ་ག་ཁེ་དེ་ན་མྱ་ངན་ལས་འདས་སྐུ་ལེ་ལོ་ཅན་རྣམས་ལ་མྱ་ངན་ལས་འདས་པའི་ཚུལ་ལུ་བསྟན། འོ་གང་ཟག་རིགས་གཅིག་ག་སངས་རྒྱས་པའི་ཚུལ་བསྟན། གང་ཟག་རིགས་གཅིག་ལ་ཨེ་ནི་ག་ལོ་དྲུག་དཀའ་བ་སྤྱད་པའི་ཚུལ་བསྟན། འོ་གང་ཟག་རིགས་གཅིག་ལ་ཨེ་ནི་ཁོ་རང་རྒྱལ་པོ་ཡིན་པའི་ཚུལ་བསྟན། མདོར་བསྡུ་ན་མཛད་པ་འཕྲིན་ལས་མང་པོ་ཞིག་མཛད་དེ་ཨེ་ནི་ག་དེ་ཚང་མ་མདོར་བསྡུ་ན་ལམ་ལ་ཁྲིད་ཅེས་སི་ཕི་ཡ། འོ་ཐར་པ་དང་ཐམས་ཅད་མཁྱེན་པའི་ལམ་ལ་ཁྲིད་ཅེས་སི་དོན་དག་འོ་སངས་རྒྱས་སིས་འོ་དེ་ཚང་མའི་མཛད་པའི་ཚུལ་ཚང་མ་བསྟན་ན་མཛད་དེ་ནོག། འོ་སོང་པ་སང་ན་ད་ང་ཏང་ཚང་མ་ལ་ཤེས་དགོས་ཤེས་པོ་ཅི་ནོག་ཟེར་ན་འོ་སངས་རྒྱས་ཨེ་ནི་ག་སྐུ་མྱ་ངན་ལས་འདས་པའི་ཚུལ་བསྟན་པ་ལ་སོགས་པ་འོ་མཛད་པ་འཕྲིན་ལས་ཅི་དང་ཅི་ཞིག་བསྐྱངས་ཏེ་ཡོད་ན་འོ་འགྲོ་བ་སེམས་ཅན་རྣམས་འོ་དེ་ནི་ག་ཐར་པའི་ལམ་ལ་ཁྲིད་ཅེས་ཐམས་ཅད་མཁྱེན་པའི་ལམ་ལ་ཁྲིད་ཅེས་སི་དོན་དག་ཨིན་ནོག་མ་གཏོགས། ཨེ་ནི་ཁོང་རང་ང་སྐུ་བ་རང་དབང་ཐོབ་སྟེ་ཧ་ལེ་དེ་ནི་འཆི་བ་མེད་པའི་ཨེ་ནི་རྡོ་རྗེ་སྐུ་བརྙེས་ཏེ་ཡིན་པ་སང་ན་འོ་དེ་ནི་སངས་རྒྱས་སྐྱེ་འཆི་སྤངས་ཏེ་ཡིན་པ་སང་ན་འོ་སངས་རྒྱས་ལ་རང་དབང་ཡོད་པ་སང་ན་འོ་སངས་རྒྱས་ཁེ་དེ་ན་ང་ཏང་ཙོགས་ལ་ཨེ་ནི་དག་ས་རང་ག་རང་དབང་མེད་པ་གྲོངས་བཏང་ཆ་ཞིག་དང་ཨེ་ཟུག་མྱ་ངན་ལས་འདས་བཏང་ཆ་ཞིག་མེད་ཀྱག། ཨེ་ནི་ང་ཏང་རྣམས་འགྲོ་བ་སེམས་ཅན་རྣམས་ཆོས་ལ་བསྐུལ་བར་བྱ་བའི་ཕྱིར་དུ་འོ་ཆོས་ལ་ཁྲིད་པར་བྱ་བའི་ཕྱིར་དུ་འོ་ཟུག་གི་དེ་ནི་ཐབས་མཁས་པའི་དབང་གིས་ཨེ་ནི་མཛད་པ་འཕྲིན་ལས་བསྐྱང་ང་མཛད་དེ་ནོག་ཟེར་ཏེ་ནོག། ད་དེ་མཛད་པ་བསྐྱང་མཁན་པོ་ལ་ཨེ་ནི་དག་ས་སྔ་ལ་ང་ད་ཅི་སྔ་ལ་ཞུ་མཁན་ནང་ཙོགས་ལ་ཨེ་ནི་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ཨེ་ནི་རུ་མྱ་ངན་འདའ་བར་མཛད་ལ་ཕྱག་འཚལ་ལོ་གསུངས་ཏེ་ཡོད་མཁན་ནང་བཞིན་འོ་ད་ང་ཏང་ངེ་སང་འོ་སངས་རྒྱས་སི་སྐུ་མྱ་ངན་ལས་འདས་པའི་མཛད་པ་བསྟན་ཅེས་སི་དོན་དག་པོ་ད་ཨེ་ཟུག་ཞིག་ཡིན་ཀྱག་ཧ་ལ་བསམ་སྟེ་ཧ་གོ་སྟེ་ཨེ་ནི་དེ་དོན་དག་པོ་ང་ཏང་རང་ནང་རང་ཤེས་ཞུགས་ཏེ་ཨེ་ནི་བདེན་པའི་སངས་རྒྱས་སི་མཛད་པ་འཕྲིན་ལས་ཀུན་ལ་ཨེ་ནི་ང་ཏང་སེམས་དེ་ནི་དད་པའི་དེ་ནི་སྤུ་ལོང་ཡོད་དེ་ཨེ་ནི་བདེན་པའི་ཨེ་ནི་སེམས་དང་བ་དང་དད་པ་དང་གུས་པའི་སྒོ་ནས་འོ་སངས་རྒྱས་ཀྱི་དེ་ནི་སྐུ་གསུང་ཐུགས་ལ་ཨེ་ནི་ཕྱག་འཚལ་ན་ཨེ་ནི་གུས་ཞབས་བཅོ་ན་ད་ང་ཏང་དེ་ཀ་ན་ཅི་ཆད་ཀྱག་ཟེར་ན་ཨེ་ནི་བདེན་པའི་སངས་རྒྱས་སི་ཆོས་པོ་རྩ་ཆེན་མོ་མཐོང་། སངས་རྒྱས་རྩ་ཆེན་མོ་མཐོང་། ཨེ་ནི་ང་ཡང་འོ་སངས་རྒྱས་སི་གོ་འཕང་ཨེ་ཟུག་ཞིག་ཐོབ་ན་སྙམ་པའི་བསམ་བློ་ཡོང་ང་ནོག་མ་གཏོགས། དེ་མིན་ན་ང་ཏང་ཐེག་པ་ཆེན་པོ་སེམས་བསྐྱེད་ཡོད་ནོག་པ། སེམས་བསྐྱེད་ཟེར་ས་ན་ཅི་ཞུས་ཏེ་ནོག། སེམས་ཅན་ཐམས་ཅད་ཀྱི་དོན་དུ་སངས་རྒྱས་སི་གོ་འཕང་ཐོབ་བྱ་ལ་སེམས་བསྐྱེད་དེ་ཟེར་ཏེ་ནོག་པ། སངས་རྒྱས་པོ་ག་ཟུག་ཞིག་ཡིན། སངས་རྒྱས་སི་གོ་འཕང་པོ་ལ་ནུས་པ་ཅི་ཡོད། མཐུ་ཅི་ཡོད། རྫུ་འཕྲུལ་ག་ཟུག་ཞིག་ཡོད། ཡོན་ཏན་ག་ཟུག་ཞིག་ཚང་མ་ཨེ་ནི་ང་ཏང་མ་ཤེས་ན་ཨེ་ནི་ང་ཧ་མ་གོ་མཁན་ཅིག་ང་ཐོབ་པར་ཤོག་ཟེར་ན་དེ་རྒྱུས་མེད་པ་ང་དེ་ཟུག་ཞིག་ཡོང་བར་ཤོག་ཟེར་ན་ག་ཟུག་གི་ཟེར་ཡིན། གསུངས་པ་སང་ན་ཐེག་པ་ཆེན་པོའི་སེམས་བསྐྱེད་ཡོང་བ་ལ་ཡང་སངས་རྒྱས་སི་མཛད་པ་རྣམ་ཐར་ཀུན་ཧ་གོ་དགོས་ཤེས་སོ་མ་ཁག་ཅན། ཆོས་རྣམ་པར་དག་པ་ཞིག་དང་སྤུས་དག་པོ་ཞིག་ཡོང་བ་ལ་ཡང་ཆོས་གསུང་མཁན་ནི་སངས་རྒྱས་བཅོམ་ལྡན་འདས་ཀྱི་རྣམ་ཐར་པོ་ཧ་གོ་དགོས་ཤེས་མ་ཁག་ཅན། འོ་ད་ང་དང་དེ་ནི་འགྲོ་བ་སེམས་ཅན་རང་རང་གི་འཁོར་བའི་ནང་ང་གནས་པའི་གནས་སྐབས་ན་ཡང་འཁོར་བའི་སྡུག་བསྔལ་ནང་བྲལ་ཏེ་ཐར་པའི་གོ་འཕང་ལམ་ལ་འཇུག་པར་བྱ་དགོས་མེད་བསམ་བློ་འཁོར་བ་ལ་ཡང་། འོ་སངས་རྒྱས་སི་རྣམ་ཐར་དང་མཛད་པ་ཀུན་ཧ་གོ་དགོས་ཤེས་པོ་ཁག་ཅན་སོང་པ་སང་ན་སངས་རྒྱས་སི་མཛད་པ་རྣམ་ཐར་པོ་ཧ་མ་གོ་བ་ལ་ང་དང་གོ་མ་ཆོས་ལ་འཇུག་ག་མ་ནོག། ཆོས་ལ་འཇུག་སྟེ་སྟིང་ན་ཆོས་རྣམ་པར་དག་པ་ཞིག་བཅོ་འ་མ་ནོག། ཆོས་རྣམ་པར་དག་པ་བཅོས་ཏེ་སྟིང་ན་ཡང་ཆོས་ཀྱི་ཉམས་ལེན་པའི་ནང་ང་རྒྱ་མེད་ན་ལམ་པའི་ནང་ང་ཚུལ་བཞིན་དུ་བདེ་མོ་བཅོས་ཏེ་མ་འཇུག་འཇུག་ག་མེད་པ་སང་ན་འོ་ད་དེ་ཚང་མ་ཡོང་ཅེས་ལ་ང་དང་གོ་མའི་ལམ་པོ་ཁོ་རང་པོ་ཁྱེད་ན་ཅི་འདུག་ཟེར་ན་སངས་རྒྱས་སི་མཛད་པ་རྣམ་ཐར་པོ་ང་དང་བདེ་མོ་བཅོས་ཏེ་ཤེས་ཏེ་འདུག་ཅེས་མཁྱེན་དགོས་ཤེས་པོ་ཁྱེད་ན་ཁག་ཅན་འདུག་ག་ལེ། སོང་པ་སང་ན་འོ་དེ་སོང་པ་སང་ན་ང་དང་ཚང་མས། སངས་རྒྱས་སི་མཛད་པ་རྣམ་ཐར་ཀུན་བདེ་མོ་བཅོས་ཏེ་སློབ་སྦྱོང་མཛད་ཟེར་ཏེ་ཞུ་བྱ་ཡིན། དེ་ནས་ཚང་མ་ལ་ཐུགས་རྗེ་ཆེ།